ຜົນປະກອບການໃນການຂຸດຊອກຫາໄຂ່ມຸກໃຕ້ດິນວັນນີ້ຖືວ່າໝານເອົາລ້ຽງເໝືອນກັນຄັບເນາະ. ຈະວ່າຜົມໄປຂຸດໄດ້ເຕັມປາກກໍວ່າ ອຶ ເນຍ ໄປຊ່ວຍເພິ່ນຕັກອີກ ກໍໄດ້ຢູ່. ວັນນີ້ແຕ່ປີອ້າຍຜົມໄປຊອກຂຸດຄົນດຽວເນາະ ໝານແຮມແລ້ວນີ້ ຂຸຍນີ້ມາຖ່າຍປຸ້ນນະກະ 10 ເມດພຸ້ນກະນີ້ເນາະ ເລິກຄື. ແລ້ວກໍຫຼັງຈາກທີ່ເພິ່ນຂຸດເສັດແລ້ວ ເຮົາກໍມີໜ້າທີ່ຕັກກັນເນາະ. ອັນລ້ຽງຂຸດ ອັນລ້ຽງອອກແຮງນັ້ນບໍ່ໃຄ່ສູ້ຕາໃດເນາະ. ພໍ່ກໍຍັງເຕັງເມົາໄຂ່ມົດສົ້ມນີ້ເນາະ. ປາດຕາ ບໍ່ແຕ້ບໍ່ວ່ານີ້ເຊາະບໍ່ໄດ້ນະ ເຕັງໆ ຈະນີ້ນະ ເອົາໄປແກງໃສ່ຜັກກາດ ແກງໃສ່ໝາກແປບໃຫ້ເນາະ. ປາດ ຊ່ວງນີ້ໄຂ່ແມງມັນນີ້ຖືວ່າລາຄາສູງພໍໆກັບທອງຄຳນະ ຜົມວ່ານະ. ມັນຈຶ່ງມີການຂຶ້ນກັບຂຶ້ນນະ ຈຶ່ງມີການລົງ. ແຕ່ກໍເຈ້ຍວ່າ ຢ່າງວ່ານັ້ນນະ ເຮົາໄປຊື້ເພິ່ນກິນນີ້ ບໍ່ຕ້ອງໄປຕໍ່ເພິ່ນນະ. ກວ່າຈະຊອກຫາຂຸຍຫາຮູມາໄດ້ ແລ້ວກໍຂຸດແຮມ ແລ້ວກໍຂຸດລົງໄປນີ້ ບໍ່ຈະກາຣັນຕີວ່າຈະເຕັງກູຮູກູໂພງນະ. ເຕ່ຍຂຸດລົງໄປເປັນເມດນີ້ ມີກະແຍບນີ້ນະ ໜ້ອຍດຽວ ເຕັງບໍ່ໜາມີຊ້ຳນະ. ຄຳເນາະ ນີ້ແຫຼະຄືໄຂ່ມຸກໃຕ້ດິນ ຂຸມຊັບທາງທໍລະນີວິທະຍາ. ແລ້ວກໍຫຼັງຈາກທີ່ເຮົາຂຸດໄຂ່ແມງມັນແລ້ວ ເຮົາກໍຈະມາຖະຫຼອງນະ ເພິ່ນຮ້ອງວ່າຖະຫຼອງວ່າຫາ ມັນກໍຄືການກອງນັ້ນນະ ກອງເອົາເສດດິນ ເສດຫີນ ເສດຝຸ່ນຫຍັງອອກນີ້ນະ. ເຮົາຈະກອງ ເຮົາຈະຖະຫຼອງບົນຜ້າຂາວບາງປະມານສາມຊັ້ນຄັບເນາະ. ເນຍ ຫຼັງຈາກທີ່ເຮົາກອງ ເຮົາຖະຫຼອງເຕັງມັນເສັດລຽບຮ້ອຍ ມັນກໍມີ ເຮົາກໍຈະມາຖະຫຼອງແຍບມັນນະ. ເນຍ ຫັ້ນກໍຖ້າວ່າເຮົາກອງບົນຜ້າຂາວບາງຜືນດຽວນີ້ ບໍ່ມີແຍບ ມັນໄຫຼຕົກລົງດິນໝົດອະ. ຫຼັງຈາກນັ້ນເຮົາກໍຈະມາຄ່ອຍໆບີບເອົານ້ຳມັນອອກຄັບເນາະ. ເນຍ ຖືວ່າເປັນການຖະຫຼອງການກອງໄຂ່ແມງມັນເສັດລຽບຮ້ອຍລະ. ຕາມຈິງເອົາແທ້ໆນະ ມັນບໍ່ໃຊ່ກຳດຽວຈະນີ້ນະ ໃຊ້ເວລາເມີນເໝືອນກັນກັບເລື່ອງການຖະຫຼອງໄຂ່ແມງມັນນີ້ນະ. ຖ້າບໍ່ປ່ຽນແທ້ນີ້ ເອົາໄປແຍະກິນນະ ກ້ຽວໃສ່ດິນໃສ່ຫີນຂະໜາດໜັກພຸ້ນນະ.